ເຮີ້ຍ ແບບນີ້ກໍມີບໍ່ທຸກຄົນ? ລ່າສຸດບໍ່ມີຂຶ້ນແທັກຊີ ແລະແທັກຊີເວົ້າແບບນີ້ ທຸກຄົນມາຟັງຄລິບນີ້ນຳກັນ. เข้าใจ แต่ว่าหมายถึงว่า ราคาเนี้ยถูกกว่าลาวแล้วนะ 160 เนี่ย ไม่ ผมไป 100 เดียวครับ โอ้ย ผมเคยกดไป 160 ไม่โกหก ไม่ครับ ผมไป 100 เดียวครับ จอด ถ้าจอดตรงนี้ 160 นะ ครับผม แต่ถูกกว่าลาวแล้วนะ ถูกกว่าลาวก็ไม่ไปเหรอ ไม่ไป ถูกกว่าประเทศคุณเยอะเลยนะเนี่ย ประเทศคุณขึ้นไป 300 เลยนะ ไม่ไปครับ ມີຮອດການຈຳແນກລາຄາລະຫວ່າງຄົນລາວ ແລະຄົນໄທຕ່າງກັນ. ไม่ ผมเคยไป 100 เดียวครับ เข้าใจ แต่นั่นมันราคาคนไทยเขา อ๋อ ครับ เออ มันถูกที่สุดในโลกอะ มันคือที่ผมอะ คุณเข้าใจไหม ผมก็กดเฉพาะคนของผม ไม่อย่างมิเตอร์ผมเสียด้วย เข้าใจนะ ครับผม เออ ไม่ได้คิดจะโกงคุณนะ แต่คุณต้องเข้าใจด้วย เพราะบ้านผมมันถูกที่สุดในโลกแล้ว ครับผม เข้าใจใช่ไหม อย่ามาแต่เอาอย่างเดียว ອັນນີ້ຄືຢາກມາເຕືອນຄົນລາວຄືກັນ ທີ່ມາເຮັດງານຢູ່ໃນປະເທດໄທນະທຸກຄົນ ບໍ່ວ່າຈະເປັນເດີນທາງໄປໃສກໍຕາມ ຫຼືວ່າມາຮອດໄທແລ້ວ ແລ້ວຊິເດີນທາງໄປບ່ອນທີ່ເຮັດງານ ໃຫ້ລະມັດລະວັງເນາະທຸກຄົນ. ມິດສາຊີບສະໄໝນີ້ມັນມາໄດ້ທຸກຮູບແບບເນາະທຸກຄົນ ໃຫ້ລະມັດລະວັງເນາະ. ບາງຄົນກະເວົ້າຈານຳເຮົາດີໆ ບາດໄປຮອດແລ້ວກະໂກງລາຄາເຮົາກໍມີເນາະທຸກຄົນ. ອັນນີ້ບໍ່ມີ ລ່າສຸດຂຶ້ນແທັກຊີເນາະທຸກຄົນ ແລ້ວກໍແທັກຊີຫາບໍ່ກົດມິເຕີເນາະທຸກຄົນ ບອກວ່າເປັນລາຄາສຳລັບຄົນລາວເນາະທຸກຄົນເນາະ ກໍຄື 160 ບາດ ຈາກປົກກະຕິທີ່ບໍ່ມີໄປພຽງແຕ່ປະມານ 100 ບາດເນາະທຸກຄົນ ເພິ່ນຈະເອົາ 160. ເຮີ້ຍ ມັນແບບນີ້ກໍມີບໍ? ຖາມແທ້ໆ ແບບນີ້ກໍມີຫວາ? ເຮີ້ຍ ອັນນີ້ຄືບໍ່ໄດ້ເໝົາລວມນະ ແທັກຊີດີໆກໍມີຫຼາຍນະທຸກຄົນ ແຕ່ວ່າກໍຢາກໃຫ້ທຸກຄົນລະມັດລະວັງເນາະ ບາງຄົນເຮົາອາດຈະເຈີເຄາະບໍ່ດີ ໄປເຈີຄົນແບບນີ້ກໍເປັນໄປໄດ້ເນາະ. ຝາກກົດແຊເຕືອນສະຕິຄົນລາວເຮົາຫຼາຍໆຄົນທີ່ຢູ່ໃນໄທເດີທຸກຄົນ.